ຍັງຫົວເດ້. ເນາະ ບໍ່ໄດ້ຍາກໂອ້ຍ ເຮັດ ໂອ້ຍ ກະເວົ້າຊື່ ເວົ້າເຮັດຫອຍເນາະ ມັນຄາວແຕ່ບູຮານແລ້ວຫອຍນະ ດຽວນີ້ມັນຄົນຍຸກໃໝ່ແລ້ວ. ແມ່ນຫວາ? ມັນຕ້ອງເຮັດຊັ້ນວາງແມ່ນບໍ່ ຍາວ? ແມ່ນຫວາ? ເຮັດເປັນລະບຽບດີໆງາມໆ. ເຈົ້າກໍມາຈັດຊ່ອຍຂ້ອຍເລີຍ. ໄດ້ ຂ້ອຍຈັດໃຫ້ໄດ້ນະ ຈັດໃຫ້. ຈັດຫຍັງ? ຈັດຫຍັງວະ? ຈັດຮ້ານ ຈັດເຄື່ອງ. ນ້ອງວີມັນກະ ມັກຈັດຢູ່ແລ້ວ. ໂອ້ຍ ຢູ່ ຈັດ ຢູ່ ຢູ່ຮ້ານເຈົ້າກໍຈັດຕະຫຼອດເນາະ. ຈັດຕະຫຼອດ ພີ່ນ້ອງເອີຍ ເພາະວ່ານ້ອງວີເພິ່ນກໍຂາຍເຄື່ອງຄືກັນຢູ່ຮ້ານນະ. ໂດຍ ເຈົ້າເງິນມາໃຫ້ຂ້ອຍ ດຽວຂ້ອຍຈັດການໃຫ້ ບໍ່ຍາກ. ໄປສົ່ງເຄື່ອງສົ່ງຂອງກໍມີແຕ່ເຈົ້ານີ້ແຫຼະບະ ບາງເທື່ອກະ ແມ່ນ ພາເອື້ອຍໄປນະ. ເທົ່ານີ້ແຫຼະ ໄປເອົາເຄື່ອງມາ ໄປສົ່ງເຄື່ອງ ມັນຂ້າມເວົ້າຢູ່ມຸກ ຊີກໍເວົ້າຢູ່ສະຫວັນ. ສະໄໝອ້າຍ ບໍ່ຢາກເວົ້ານ້ອງຫຼາຍ. ມື ໂອ້ຍ ກະເຈ. ເອົາ ພີ່ນ້ອງກັນເນາະ ອໍ ແລ້ວຮຽບຮ້ອຍບາດນີ້ ຮຽບຮ້ອຍ ຮຽບຮ້ອຍໄວ້ນະ. ຮຽບຮ້ອຍແລ້ວໝູ່. ໂອ້ ຮຽບຮ້ອຍ ພີ່ນ້ອງເອີຍເນາະ ຫຼັງຄາ ໂອ້ ພີ່ນ້ອງເອີຍເນາະ ບັນຍາຍໃສ່ເບິ່ງເນາະ ຄັບ ຄັບ ນີ້ ເຫັນບໍ່ພີ່ນ້ອງ ພີ່ນ້ອງເຫັນບໍ່ເນາະ ຮຽບຮ້ອຍ ໂອ້ ໄວຂະໜາດ ພີ່ນ້ອງເອີຍ ເຮີ້ຍ ເພິ່ນຟ້າວ ຟ້າວ ພີ່ນ້ອງເອີຍ ເອົາອີກບໍ່ນີ້? ເອົາອີກບໍ່ນີ້? ຍັງບໍ່ຍອມບໍ່ນີ້? ບໍ່ຍອມ. ປ້າໂຕ ຍັງບໍ່ຖອຍຢູ່. ຂຶ້ນຕົວນີ້ຕໍ່ບາດນີ້ພີ່ນ້ອງເນາະ. ຕ້ອງແອ້ມແລ້ວ ມຸງແລ້ວເດ້. ມັນຍັງອີກ ໂອ້ໂธ່. ຫຼືວ່າຈະເອົາຄຸນ ຫີນຫ້ອງແມ່ເບິ່ງ ຫ້ອງຕັ້ງເນາະ ຫ້ອງຕັ້ງນະ ເບິ່ງ ເພິ່ນຊິມຸງ ຊິມຸງ ອັນຊິໃສ່ແຜ່ນໂຊລາຕໍ່ ພີ່ນ້ອງເນາະ. ຮ້ອຍດີຊ່າງ ມຸງຮຽບຮ້ອຍ. ເອົາຕົວນີ້ຈິກກຳລັງບໍ່? ຕົວໃດ? ຕົວຂ້າງ ແຜ່ນລົບນະ ອັນນັອດນະ. ຕົວນີ້ນີ້ນະ ແມ່ນ ຍັງໃສ່ກຳລັງບໍ່? ແຜ່ນໂຊລາຕົວນີ້ໃສ່ ເບິດແຜ່ນຕົວ ບໍ່ ແຜ່ນລົມນີ້ ແຜ່ນລົມ ໃຊ່ໄໝ ແຜ່ນລົມນີ້ນະ. ມີບໍ່ ເພິ່ນຊື້ມາບໍ່? ເພິ່ນບໍ່ໄດ້ໃຊ້ ບໍ່ໄດ້ໃຊ້ບໍ່? ເພິ່ນບໍ່ໄດ້ຊື້ມາເດ້. ບໍ່ຮູ້ຫວາ ບໍ່ມີບໍ່? ສັ່ງບໍ່ໄດ້ເບິດບໍ່? ເພິ່ນບໍ່ໃຊ້ ເພິ່ນວ່າ. ຮະ? ເພິ່ນບໍ່ໃຊ້ ເພິ່ນຕັ້ງບໍ່ໃຊ້ບໍ່? ເພິ່ນຕັ້ງບໍ່ໃຊ້. ລົບຕົວໃດ? ລົບເຂົ້າມານີ້. ເປັນຈັ່ງໃດຕູ້ຄືບໍ່ມັກ? ເບິ່ງ ຖາມພໍ່ຕູ້ກ່ອນບາດ. ຄັບ ເຂົາບໍ່ໄດ້ ຮະ? ເຂົາບໍ່ຊື້ມາ ເຂົາບໍ່ໄດ້ໃຊ້. ບໍ່ແມ່ນ ເຂົາລືມມາຈັກ. ບໍ່ແມ່ນ ຕາມຊື້ມາ ຕາມອັນ ຕາມທາງນີ້ສັ່ງແມ່ນແນວນັ້ນ ແລ້ວກໍເອົາມາແນວນັ້ນ. ບໍ່ແມ່ນ ຢ້ານເຂົາຜູ້ສັ່ງລືມມາຈັກບໍ່? ບໍ່ໃສ່ກໍຢ່າມັນ. ເປັນຈັ່ງໃດຄືບໍ່ຢາກໃສ່? ໃສ່ມັນແຮງງາມລະວ່າຕຸ. ຢ່າ ບໍ່ຕິ. ບໍ່ ເຈົ້າບໍ່ມັກບໍ່ ຫຼືວ່າແນວໃດ? ເຈົ້າບໍ່ມັກໃສ່ບໍ່? ບໍ່ມັກໃຫ້ໃສ່ດອກ ບໍ່ຕ້ອງໃສ່. ບໍ່ໃສ່ບໍ່? ບໍ່ມັກໃສ່ບໍ່? ຢ່າລະ. ມັນເປັນຈັ່ງໃດຄືວ່າບໍ່ມັກ? ຈັກມັນ. ຮະ? ເອົາຕາມເຂົາເຮັດໄປແບບນີ້ເລີຍ ເຮັດໄປແລ້ວ. ບໍ່ແມ່ນ ຄວາມໝາຍເຮົາຖາມພໍ່ຕູ້ນີ້ ພໍ່ຕູ້ບໍ່ໃຫ້ໃສ່ບໍ່ໂຕນີ້ ຫຼືວ່າແນວໃດ? ຫຼືວ່າ ບໍ່ແມ່ນບໍ່ໃຫ້ໃສ່ ແຕ່ເຂົາບໍ່ຊື້ມາ ກໍຢາກໃສ່ຢູ່ ແຕ່ເຂົາບໍ່ຊື້ມາ. ຢາກໃສ່ບໍ່? ຢາກໃສ່ບໍ່? ມັນກໍ ນີ້ໆ ແຜ່ນລົບມັນນີ້ ລົບຂ້າງມັນນີ້ນະ. ໃສ່ຂ້າງລະມັນ ໃສ່ທາງຂ້າງບໍ່ ຂ້າງໜ້າບໍ່ໃສ່ບໍ່? ຄັນໃສ່ທາງໜ້າມັນໄດ້ຕັດສັງກະສີຫຼືເປົ່າ? ມັນໄດ້ຕັດສັງກະສີໄດ໋ ເພາະວ່າເຮົາເຮັດຍື່ນ ຄັນທາງໜ້າ ຖ້າວ່າມີລົບທາງໜ້າ ເຮົາຕ້ອງໄດ້ ຕ້ອງເຮັດພຽງເລີຍເນາະ. ສ່ທັງຂ້າງກໍໄດ້ ໃສ່ທັງຂ້າງກໍໄດ້ ເພາະວ່າຄັນເຮົາເຮັດລົບເບິດອ້ອມເບິດ ຄືເຮືອນຫຼັງນັ້ນ ເຮົາຕ້ອງໄດ້ເຮັດພຽງ. ເຮົາເວົ້າວ່າ ລາວວ່າບໍ່ໃສ່ກໍຢ່າ ເຮົາກໍເລີຍບໍ່ໄລ່ໃສ່. ແຕ່ຕົວ ໃຜວ່າ ໃຜບໍ່ໃສ່ບໍ່? ພໍ່ເຖົ້າແລ້ວ ລາວວ່າເອົາແຕ່ຕົວນີ້ ອັນທາງຂ້າງຫັ້ນບໍ່? ເອີ ບໍ່ໄດ້ລົບແຕ່ຂອງເຂົາຫັ້ນນະ. ເອີ ກໍແລ້ວແຕ່ ແຕ່ວ່າແລ້ວແຕ່ຜູ້ຢູ່ດອກເນາະ. ແມ່ນ ແຕ່ວ່າສຳລັບເຮົານັ້ນ ຫ້ອຍໃສ່ລົບທາງຂ້າງແລ້ວງາມ. ຄືຊຸມນີ້ຂ້ອຍກໍແນະນຳເຂົາມາເບິດແລ້ວ ຄັນບໍ່ໃຫ້ຕັດເສົາຕັດຫຍັງຫັ້ນນະ ຄວາມສູງມັນໄດ້ເດ້. ເວລາມັນມັກຊ່ຳນີ້ກໍຈະເປັນເດ້. ຂ້ອຍແຮງບໍ່ຢາກຕັດແລ້ວ ເສຍເວລາແຕ່ເຄິ່ງມື້ເນາະ. ແມ່ນແລ້ວ ຕ່ຳໂພດເນາະເຮົາວ່າ ຢາກຕ່ຳໂພດ. ເຮົານີ້ແຫຼະເປັນຄົນສັ່ງສະ ເຮົານີ້ແຫຼະ ອັນເລື່ອງເສົານີ້ເຮົາເອງນີ້ແຫຼະ. ເສົາພໍດີເລີຍ. ເຮົາ ນ້ອງຖາມມາເຮົາວ່າເອົາເສົາຈັກແມັດວ່າຊັ້ນ ເຮົາວ່າເອົາ 4 ແມັດ ເຮົາພໍດີງາມເຮົາວ່າ. 4 ແມັດ ນີ້ເຂົາມາເຮົາຕິດເພດານຂຶ້ນຈັກໜ້ອຍນີ້ ຕ່ຳເດ້ນີ້. ພື້ນນີ້ໄດ້ ພື້ນນີ້ໄດ້. ແມ່ນ. ພື້ນກໍ 5 ເຊັນ 10 ກິໂລກໍໄລ່ສະເລ່ຍກໍປະມານ 5 ເຊັນ ເປັນ 10 ເນາະ. ຄຳວ່າບໍ່ໄດ້ໃສ່ກໍແມ່ນມີແຕ່ຍິງນັອດ ຈັບນັອດໝ່ອງນີ້ອີກເນາະ. ຍັງດຽວຈະຈັບນັອດນະບໍ່ ຄຳວ່ານັ້ນກະຍິງນັອດຊ່ວງຂ້າງມັນນີ້ເນາະ. ແມ່ນ ເອີ ກໍແລ້ວແຕ່ພີ່ນ້ອງເອີຍເນາະ ເພິ່ນບໍ່ໃສ່ກໍບໍ່ໃສ່ ແລ້ວແຕ່ຊ່າງເພິ່ນ ແລ້ວແຕ່ເພິ່ນດອກ ເຮືອນເພິ່ນ. ແຕ່ຄືຂ້ອຍນະ ຄັນວ່າມີລົບເຮົາກໍເຮັດພຽງເລີຍນະ ເພາະວ່າລົບທາງໜ້າມັນເດ້. ທາງໜ້າມັນກໍລົບ ທາງຂ້າງກໍລົບ. ຫຼືວ່າກະເທີນແລ້ວກໍລົບແຕ່ທາງຂ້າງກໍໄດ້ເນາະ ທາງໜ້າບໍ່ ທາງໜ້າບໍ່ລົບກໍໄດ້ ມັນຊິ ເຮົາວ່າມັນຊິງາມ ແລ້ວມັນກໍຊິແໜ້ນໜາອີກນະ. ກໍແລ້ວແຕ່ດອກ ແລ້ວແຕ່ເຮົາທ້ວງຊື່ໆ ແມ່ນຫຍັງຫຳ? ເອົານີ້ຂຶ້ນຕໍ່ພີ່ນ້ອງເອີຍ. ເອົາໂຕນີ້ ເອົາແຜ່ນໂຊລາຂຶ້ນຕໍ່ເນາະ. ໃຜເລືອກສີໂຊລາ ແຜ່ນໂຊລານີ້? ຮະ? ຄັນໃສ່ລົບອັນນີ້ບໍ່ມີອັນປັນລົບ ຄັນໃສ່ລົບ ໃສ່ກໍໄດ້ປະຕູ ບໍ່ໃສ່ແຫຼະ ໃສ່ກໍໄດ້ ຖ້າວ່າຢາກໃສ່ ໃຫ້ມັນເປັນສອງຊັ້ນນະນະ ປັບເຂົ້າໄປມັນຊິເປັນສອງຊັ້ນ ຈະງາມ. ຢ່າລະ ເອົາຊ່ຳນີ້ ກໍແລ້ວແຕ່ເຈົ້າດອກ. ເອີ ເອົາຊ່ຳນີ້ແຫຼະຫວາ. ເຮົາ ຖ້າວ່າເຮົານະ ເຮົາບໍ່ເອົາແບບນີ້ນະ. ເຫຼືອແຮງແລ້ວ. ເອີໆ ຊ່ຳນີ້ກໍດີ ຊ່ຳນີ້ກໍສາທຸເລີຍບໍ່? ໂອ້ ຍໍມື ໄດ້ ຍໍມືສາທຸເລີຍເນາະ. ໄດ້ຊ່ຳນີ້ ສາຍໄຟເນາະ ພີ່ນ້ອງ ມັນຢາກຕ່ຳໜ້ອຍໜຶ່ງ ຄັນສາຍໄຟມັນຢາກຕ່ຳຢູ່ນີ້ໜ້ອຍໜຶ່ງເນາະ. ຖ້າບໍ່ຕັດເສົາອອກນີ້ເຖິງບໍ່? ບໍ່ເຖິງບໍ່? ບໍ່ ຕັດເສົາມີແຕ່ 50 ເຊັນຕັດ. ເອົາ ມາເບິ່ງກັນຕໍ່ ເພື່ອມັນເນາະ. ບໍ່ແມ່ນລາວບໍ່ຢ້ານດອກ ລາວຕົກສູງກວ່ານີ້ ລາວເຄີຍຕົກ ເນາະ ປະສົບການ. ດຽວເອົາແຜ່ນໄມ້ໂຊລາຂຶ້ນໄປອີກ ພີ່ນ້ອງ. ຄັນບໍ່ແລັດກໍຊິບໍ່ເຈັບປານນັ້ນບໍ່ຈັກ ຫຼືວ່າຊິເຈັບກວ່າຫັ້ນກໍບໍ່ຈັກເນາະ. ເອີ ວ່າຄັນບໍ່ແລັດນະ ເປັນປະມັນລົງເລີຍນະ. ເອີ ອັນນີ້ເຊືອກ ອັນນີ້ມັດໄວ້. ເອີ ມັນກໍຊິຢູ່ຕິເນາະ. ເອີ ສູງ ສູງເລີຍ ຂອງແທ້ຂອງປອມ. ຄົນນ້ອຍ ໄປເລື່ອງພວກນີ້ ໄປເລື່ອງພວກນີ້ເນາະ. ກຳລັງເຮັດ ດິນ ເອົາດີໆເດີນີ້ ຕັ້ງນີ້ ຄືໂຍກໆແທ້ ເອົາດີເດີຕັ້ງນີ້. ເອີ ເຮັດດີໆໄດ້ຕັ້ງນີ້ວະ. ກໍຊິໄດ້ແລ້ວພີ່ນ້ອງເນາະ. ເອົາໄວ້ ໄວ້ບໍ່? ເອົາແບບນີ້ເລີຍເນາະ ຂ້າງໆນີ້ ແບບນີ້ເລີຍເນາະ ໃຫ້ມັນແບບນີ້ເລີຍບໍ່? ໂຕະ ແບບນີ້ເລີຍເນາະ. ແບບນີ້ເລີຍ ແບບນີ້ເລີຍ. ຊ່າງວ່າມານີ້ແທ້ໆ M150 ຕະຫຼອດ ມັນເລີຍໄວ ບໍ່? ມາໄດ້ M150 ຢູ່ໄວ ໄປທາງໜ້າເດ້ ຢູ່ງ່າຍດັງຢູ່. ສະຫຼຸບແລ້ວນີ້ເຮືອນເດີ່ນດິນດອນນີ້ນີ້ ສາມຫຼັງຄາໄດ້ນີ້ພີ່ນ້ອງເອີຍເນາະ. ສາມຫຼັງຄາແລ້ວ ສາມຫຼັງຄາແລ້ວເດ້ພີ່ນ້ອງ. ຈັ່ງໃດຊິໄດ້ເອົາຟືນເອົາໄຟເຂົ້າອີກນີ້ເນາະ. ໄຟກໍບໍ່ຢາກເອົາອອກຈາກເຮືອນຫຼັງນີ້ມາ. ມັນມີສາຍເກົ່າມາເຮືອນນີ້ ໄຟທີ່ເອົາອອກ ກູ້ອອກໄປເນາະ. ການແກ້ເລີຍ. ຊ່າງໄຟກໍບໍ່ຢ້ານ ຊ່າງໄຟ ຊ່າງໄຟກໍມີ ນີ້ ນີ້ ບໍ່ໄດ້ຢ້ານນະ ບໍ່ໄດ້ຫາຜູ້ອື່ນອີກ. ເຫຼັກນີ້ພໍດີໄດ້ບໍ່ ເຫຼັກນີ້? ພໍດີ. ບໍ່ເຫຼືອເນາະ. ນີ້ເຫຼືອກໍນີ້ ນີ້ ວ້າວ ອັນນີ້ ອັນນີ້ເຫຼືອ ອັນນີ້ ຊ່າງຢູ່ຫັ້ນກັບຢູ່ນີ້ ພໍດີເລີຍ ໄລ່ເປະໄວ້ເດ້ ເປະເລີຍ. ໂອ້ຍ ບໍ່ເຫຼືອຈັກເສັ້ນສອງເສັ້ນເນາະ ເສຍບັນໄດນີ້ ເສຍບັນໄດບໍ່? ເຫຼັກໃຫຍ່ກໍເຫຼືອເທົ່ານັ້ນ ເຫຼັກໃຫຍ່ ເຫຼັກ ມັນໃຫຍ່ເດ້ ອັນໂຕ 55 ໂຕຂາວຫັ້ນບໍ່ເຫຼືອ ບໍ່ເຫຼືອເລີຍ. ເພິ່ນກຳລັງຕຽມທີ່ເອົາຂຶ້ນ ພີ່ນ້ອງເນາະ. ຮ້ອນ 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 ຊ່າງ 120 ເອົາເດີ ມື້ນີ້ເດີ. ຈັກໜ້ອຍຊິມາເບິ່ງ ຈັກໜ້ອຍຊິມາເບິ່ງເດີ. ດຽວຊິມາເບິ່ງເພິ່ນຂຶ້ນ. ຄັບ ຂຶ້ນໄມ້ໂຊລາຕໍ່ ພີ່ນ້ອງເອີຍເນາະ. ໂອ້ ໄວດີເລີຍເນາະ. ມາ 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 ເດັກນ້ອຍສອງຄົນນີ້ ຈວດ ມາພີ້ ພີ້. ໂອ້ ຄັກໆໆໆ ບໍ່ຖືກແລ້ວຕົວນີ້ຊະ ຖືກ ຖືກ ຖືກ. ໄດ້ບໍ່ ໄດ້ບໍ່ ຕັດຍັງ ໄດ້ ໄດ້ຢູ່ບໍ່ ໄດ້ຢູ່ບໍ່ ຕໍ່ເຫຼັກແຖວ ເອົາເຫຼັກໃຫ້ເລີຍ ສູດມາ ສູດມາ ຍິງ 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 ຍິງໄດ້ບໍ່ ເອົາບໍ່ ສັກສະໂຄກ ສູດ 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 ລັອກຫົວ ລັອກຫົວ ສູດເອົາພີ້ ສູດບັງໜ້າ ເພິ່ນບໍ່ຕັດບໍ່ ຢ່າຊະ ລັອກຫົວມັນໃສ່ເລີຍ. ນັ້ນບໍ່ ບໍ່ສູດບໍ່ ຕັດເອົາຊັ້ນບໍ່ ຕັດນັ້ນບໍ່ ຈອດໃຊ່ໄໝ ເສີມເຫຼັກເລີຍ. ໂອ້ ຄັກເນາະ ສະຫວັນໄລ່ສາຍ. ໂອ້ ຄັກເນາະ ເຫຼັກຊົນເຫຼັກກໍໄດ້ ເຫຼັກຊົນເຫຼັກ ເຫຼັກເຈາະເຫຼັກກໍໄດ້ເນາະ. ແມ່ນ ເຫຼັກຊົນເຫຼັກຄືກັນ ຊົນໃດ ຊົນໂບບໍ່? ແຕ່ວ່າ ເປັນວ່າຮຽບຮ້ອຍແລ້ວ ບາດນີ້ພໍ່ແມ່ພີ່ນ້ອງ ແລ້ວເນາະ. ຮະ ແລ້ວ ແລ້ວບໍ່ ຈັບຍິງໃສ່ຍິງ ແລ້ວ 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 ຮະ ຂຶ້ນໄວ້ ຂຶ້ນໄວ້ຊະແລ້ວ ຈະແລ້ວ ແຕ່ວ່າບໍ່ຮູ້ວ່າທາງໜ້າຈະແລ້ວບໍ່. ພໍດີຕອນແລງອັບເດດຕົວທາງໜ້າເລີຍ ພໍດີຕອນແລງເນາະ. ໄອ້ຈ້ອຍ ຈອບໄປເບິ່ງ ແມ່ນບໍ່? ຕ້ອງໃສ່ເພດານ ນີ້ໄດ້ໄໝ? ຢາກໄດ້ເຫຼັກນີ້ໄວ້ ເວົ້າຫຍັງບໍ່ໄດ້ຍິນ ບໍ່ໄດ້ຍິນ. ອັນນີ້ ນີ້ ບໍ່ ບໍ່ ຈ້ອຍ ບໍ່ ແບບວ່າສົມມຸດແບບເຄື່ອງເຮົາຊື້ມາສະຕັອກຫັ້ນນະ ສົມມຸດໄວ້ຫັ້ນນະ ສະຕັອກ ແຫຼະ ໂອເມກາ ສະຕັອກຢາມາຮາ. ບໍ່ນະ ເຈົ້າວ່າຫຍັງກິນເລື່ອງເພດານ ວ່າເຮົາວ່າບໍ່ໃສ່ກໍໄດ້ເພດານນະ 2 ເຊັນ ຢາກໄດ້ຮາວເຫຼັກມາເອົາໄວ້ຫ້ອຍເຄື່ອງ ແບບເຮົາຊື້ມາສະຕັອກໄວ້ຫັ້ນນະ ມັນຊິເປັນແບບພວກໂຟມບໍ່ ອີ່ຫຍັງບໍ່ຫັ້ນນະ. ໂອ້ ງານຫຼາຍ ເຈົ້າກໍໄດ້ກະຈອດເຫຼັກ ເຮັດໃຫ້ມັນເປັນຊັ້ນວາງ ປິດແຕ່ຫ້ອງກໍໄດ້ ບໍ່ ອັດແຕ່ຫ້ອງເຈົ້າໄວ້ ມັນຕ່ຳເນາະ ເອົາວ່າໄງ ໃສ່ແຕ່ຫ້ອງເຈົ້າ ເບິ່ງງົບນີ້ແຫຼະ. ເອົາ ງົບກະ ເອົາໄປຫາແຫຼະເນາະ. ບີຢູ່ນີ້ທັງຄົນ ຢ້ານຫຍັງ? ຫາເງິນມາ. ບີຢູ່ນີ້ທັງຄົນ. ຫາເພື່ອຂ້ອຍໄປ. ຢ່າມອງຕາໄດ້ໄໝ ຖ້າເທີໄມ່ແຄ. ຍັງຫົວເດ້. ຄັບ ບໍ່ໄດ້ຍາກໂອ້ຍ ເຮັດ ໂອ້ຍ ກະເວົ້າຊື່ ເວົ້າເຮັດຫອຍເນາະ ມັນຄາວແຕ່ບູຮານແລ້ວຫອຍນະ ດຽວນີ້ມັນຄົນຍຸກໃໝ່ແລ້ວ. ແມ່ນຫວາ? ມັນຕ້ອງເຮັດຊັ້ນວາງແມ່ນບໍ່ ຍາວ? ແມ່ນຫວາ? ເຮັດເປັນລະບຽບດີໆ ງາມໆ. ເຈົ້າກໍມາຈັດຊ່ອຍຂ້ອຍເລີຍ. ໄດ້ ຂ້ອຍຈັດໃຫ້ໄດ້ນະ ຈັດໃຫ້. ຈັດຫຍັງ? ຈັດຫຍັງວະ? ຈັດຮ້ານ ຈັດເຄື່ອງ. ນ້ອງວີມັນກະ ມັກຈັດຢູ່ແລ້ວ. ໂອ້ຍ ຢູ່ ຈັດ ຢູ່ ຢູ່ຮ້ານເຈົ້າກໍຈັດຕະຫຼອດເນາະ. ຈັດຕະຫຼອດ ພີ່ນ້ອງເອີຍ ຢູ່ຮ້ານ ເພາະວ່ານ້ອງວີເພິ່ນກໍຂາຍເຄື່ອງຄືກັນຢູ່ຮ້ານນະ. ໂດຍ ເຈົ້າເງິນມາໃຫ້ຂ້ອຍ ດຽວຂ້ອຍຈັດການໃຫ້ ບໍ່ຍາກ. ໄປສົ່ງເຄື່ອງສົ່ງຂອງກໍມີແຕ່ເຈົ້ານີ້ແຫຼະບະ ບາງເທື່ອກະ ແມ່ນ ພາເອື້ອຍໄປນະ. ເທົ່ານີ້ແຫຼະ ໄປເອົາເຄື່ອງມາ ໄປສົ່ງເຄື່ອງ ມັນຂ້າມໄປເອົາຢູ່ມົກ ຊີກະເບົາຢູ່ສະຫວັນ. ສະໄໝອ້າຍ ບໍ່ຢາກເວົ້ານ້ອງຫຼາຍ. ມື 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 ມື. ໂອ້ຍ ກະເຈ. ໂອ້ຍ ຍາວນີ້ເນາະ. ບໍ່ ຢ້ານ ເຮົາສຸພາບບຸລຸດໃດ໋. ໂອເຄ ບໍ່ຫົວ. ເພິ່ນຄິດວ່າແບບ ອຸ້ຍ ຊິຈັບ ແບບຊິຫຍອກໂບເດ້. ຈັບກະແຈລົດນີ້. ອ້າຍຢ້ານ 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 ຢ້ານ FC ເພິ່ນວ່າເຈົ້ານະ. ໂອ້ ເຮົາບໍ່ແມ່ນຄົນແບບນັ້ນແຫຼະ. ຕິດຫຼັງໄມເດ້. ໂອ້ ກໍບໍ່ໄດ້ຫຍັງດອກ. ມັນຄືຫຍັງນີ້ເຮີ້ຍ? ບໍ່ ຮູ້. ກະແຈຢ້ຳເຈົ້າບໍ່? ບໍ່ ຢ່າບິດນະ ກະແຈຢູ່ໃນ. ໂອເຄ ພີ່ນ້ອງ ເອົາຂຶ້ນໄດ້ສອງແຜ່ນລະ ອົດເອົາເດີ ໃຫ້ເພິ່ນຂຶ້ນເບິດໝ່ອງນີ້ກ່ອນ. ໂດຍ. ປ້າ ດຳໝົດເລີຍເຮົາ. ໂອ້ ມັນຕ້ອງໄດ້ຕັດອີກເນາະ. ແມ່ນ ຕັດຂຶ້ນມຸມມັນເດ້ ຕັດຂຶ້ນມຸມແຫຼະ. ສະບາຍເນາະ ຄືວ່າຈັບໃສ່ ຈັບໃສ່ ຊ່າງມັນເຮັດຄືແບບ ມັນ ຄຸມື້ນີ້ມັນທັນສະໄໝແລ້ວ ທັນສະໄໝແລ້ວ ທຸກຢ່າງມັນກະ ຄືວ່າຈັບໃສ່ ຈັບໃສ່ ຄືວ່າບໍ່ໄດ້ຍາກຫຍັງມາກມາຍ. ເຫັນແຕ່ກີ້ວ່າຊິໄດ້ເຮືອນເປັນຫຼັງເນາະ ແມ່ນບໍ່? ແຕ່ກີ້ບໍ່ ເອົາອັນຂວັນ ຂວັນ ຂວັນຖາກ ຂວັນຖາກເອົາ ຖາກເສົາ ກວ່າຊິໄດ້ເສົາດ່ຽມໜຶ່ງນະ. ພໍແຮງເນາະ. ໂອ້ໂຫ ແກ່ເສົາຕະກີ້ກໍເອົາງົວ ງົວກັບຄວາຍແກ່ ແກ່ກຽນ ທັນຢູ່ ອ້າຍທັນຢູ່. ແກ່ມາແຕ່ຫ້ວຍບໍ່? ແກ່ມາແຕ່ນາ ນາ ນາ. ລົດເຮົາ ເອົາລົດໃໝ່. ອ້າຍກໍຢາກໄປລ້າງຢູ່ເດ້ ເຮັດຈັ່ງໃດວະ? ໃໝ່ຢູ່ເດ້ ໄປລ້າງກະ ເພິ່ນທັນໄດ້ປິດຕິເນາະ. ເພິ່ນປິດຈັກໂມງວະ? ຍັງບໍ່ໄດ້ປິດຢູ່. ເອົາລົດໄປຖິ້ມແມ່ນ ແລ້ວກະຂີ່ໄປນຳເຈົ້າ. ຄຳວ່າຊິໄປດີ ອ້າຍກໍຢາກໃຫ້ມັນໃໝ່ກັນນະ ໝູ່ຂີ່ ໄດ້ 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 ຂີ່ເຫຼື້ອມມາບໆເນາະ. ໂອ້ ເຫຼື້ອມແລ້ວລົດຂ້ອຍ ລົດມູນລົດມັງເລີຍນີ້ ຫາເງິນຊື້ເອງເລີຍລົດຄັນນີ້. ທີ່ຜ່ານມາບໍ່ໄດ້ເປັນຊື້ເອງບໍ່? ຜ່ານມາ ສະແດງວ່າຜ່ານເບິ່ງດຽວບໍ່ທີ່ຜ່ານມານະ? ກໍໄວເນາະ ເຫັນເນາະ ແບບວ່າຕັດມຸມໃສ່ ຕັດມຸມໃສ່ນະ ແບບ ໄມ້ມັນນັ້ນເລີຍເດ້. ບໍ່ໄດ້ ກໍຄືຂ້ອຍເຮັດນີ້ ເຈົ້າບໍ່ເຮັດຊະ ເຮົາຕ້ອງແບບວ່າ ເອົາ ເຈົ້າໃຫ້ລາວມາຕັດຄລິບແຫຼະ ຄິດແລ້ວຄິດອີກ ຄິດແລ້ວຄິດອີກນະ ແບບວ່າ ໂອ້ ຖືກຢູ່ບໍ່ນະ. ອັນນີ້ດຽວເບິ່ງປັບ ຕັດໃສ່ປັບ ຕັດປັບ ປັບ ປັບ ນະ. ເອົາ ຍາວ ອາຊີບໃຜອາຊີບລາວເນາະ ເຈົ້າກະ ເຈົ້າ ແມ່ນບໍ່ໂບ? ແມ່ນບໍ່? ເຈົ້າ. ຂ້ອຍນີ້ເພື່ອຊິເຮັດ ເພື່ອຊິເຈາະໝ່ອງຮູໄດ້ນີ້ກໍເບິດມື້ແລ້ວນະ ອັນໜຶ່ງອັນນັ້ນ ງຽບເລີຍເນຍ. ເຂົ້າທ່າ. ຄືຢາກອັນນັ້ນບໍ່? ໂອເຄ ແຕ່ເຮືອນອ້າຍນີ້ ເປັນແນວໃດແບບເຮືອນເຈົ້າ? ຫຶ? ເປັນແນວໃດ? ຈັກຊິແມ່ນມື້ໃດ ປະມານນີ້ ໄດ້ບໍ່ເຈົ້າວ່າ? ບໍ່ເປັນຫຍັງດອກ ທຸກຢ່າງມີເວລາຂອງມັນ ມີເວລາຂອງມັນ. ຖືກເລກຕອນແລງກໍໄດ້ໂລດແຫຼະ ໄປຊື້ເລກນຳແມ. ຖືກເລກຫົກໂຕ 400 ລ້ານ ກໍໄດ້ເອົາໃຫຍ່ກວ່ານີ້ແຫຼະ. ໄປຊື້ດິນແລ້ວ 400 ລ້ານຮະ. ຊິຊື້ໃສ? ຊື້ແຖວໃນເມືອງແຫຼະ ອັນດັບແລກຕ້ອງຫາໃນເມືອງກ່ອນ. ບໍ່ມີດອກດິນ 400 ລ້ານຢູ່ໃນເມືອງ ແຄມທາງໃຫຍ່ບໍ່ມີ. ບ້າ 400 ລ້ານຈະ 7 ແສນເນາະ. ເອົ້າ ກະຢ່າແລ້ວ ຢາກໄດ້ 7 ແສນ ນີ້ ລ້ານປາຍມີແຄມທາງ. ບໍ່ ມີ ມີ ເດ້ ຂ້າງເຮືອນເຮົານີ້. ນີ້ເດ້ ໂອ້ ອ້າຍຫາ ອ້າຍມີຢູ່ ອ້າຍເຫັນຢູ່. ເຫັນຢູ່ໃສ? ເຫັນ ມີ ຕອນລະແສນສອງແສນມີບໍ່? ມີ. ຢູ່ໃສ? ໃສກະຢ່າ ໃຫ້ເກັບເງິນໄດ້ກັນ. ບ່າວຍາວ ວ່ານາວິ ຢູ່ໃສຊິພາຄົນໄປຊື້ນີ້ ຊິເອົາກຳໄລນີ້ ປັນກັນມາ. ແຖວເຮືອນເຈົ້າແຫຼະ ແຖວທີ່ດິນຫຼັງຄາຂຽວຫັ້ນແຫຼະ. ແມ່ນບໍ່? ແຄມທາງເລີຍບໍ່? ຕ້ອງເທົ່າໃດ? ແສນໜຶ່ງ ໃຜຢາກຂາຍ? ໃຜກະຢ່ານະເວີຍ. ອ້າຍຊິຫາວິທີຊື້ຂອງອ້າຍດອກ ຄັນອ້າຍມີເງິນ. ຕ້ອງມີແຕ່ຕອນດຽວນະບໍ່ແຫຼະ? ຢ່າເລີຍຊະ. ຊິຊື້ບໍ່? ມີຄົນຢາກຊື້ຢູ່ ແພງສ່ຳນະ. ບໍ່ຂາຍ ບໍ່ຂາຍ ອ້າຍຈະເກັບໄວ້ເອງ. ຈັກແສນ? ເທົ່າໃດກະຢ່ານະ ໂອ້ຍ ໝໍນີ້ ພໍແລ້ວ ພໍແລ້ວ. ດຽວເພິ່ນເອົາຂຶ້ນແຜ່ນນີ້ຈັ່ງໄປເນາະ. ໂດຍ ນຳກັນພີ່ນ້ອງເອີຍ ຍາວ ພໍເຈົ້າບໍ່ມາເນາະມື້ນີ້ເນາະ. ລາວຂຶ້ນໄປວຽກຢູ່ທາງດົງເຫັນ ຄືວ່າພາກັນອອກລົດໃໝ່ ຂີ່ລົດປອດແຊວຢູ່ ແຕກໂຄ້ງເນາະ. ໂອ້ຍ ຢາກຂີ່ເດ້ເນາະ. ໄປ ເຮົາຊິວ່າໄປລອງເຂົ້າໄປສະຫວັນໄປ. ບໍ່ ຢ້ານເຮົາເພິ່ນ ເຮົາເຮັດຄືເຮົາໄປຊື້ເດ້. ບັດເຮົານີ້ຢ້ານເພິ່ນບໍ່ໃຫ້ເຮົາລອງຊ້ຳນະ. ກັນເລືອກຄົນນີ້ແຫຼະເນາະ. ອ້າວ ເຫັນວ່າເພິ່ນກະ ເພາະວ່າມື້ໃດເຮົາມີເງິນແລ້ວ ເຮົາຊິແຕ່ງໂຕແບບເສື້ອຜ້າເກົ່າໆໄປຊື້ລົດນະ. ແມ່ນໆ ກະ ຊິລອງເບິ່ງກ່ອນ ຊິເຮັດຄອນເທັນນັ້ນ. ແມ່ນ ແບບນຸ່ງເສື້ອເປື້ອນໆ ເກົ່າໆ ຂາດໆນະ. ຄົນມືກ້ອງກໍຕ້ອງເກົ່າເນາະ. ມືກ້ອງກໍເກົ່າ. ແຕ່ວ່າອ້າຍວ່າເພິ່ນຮູ້ນະ ຖ້າມີກີ້ກ້ອງໄປຈັ່ງໃດເພິ່ນກໍຮູ້ແລ້ວວ່າເປັນຄອນເທັນເນາະ. ຮູ້ ລອງເບິ່ງຫັ້ນນະ. ທົດສອບສັງຄົມບໍ່? ທົດສອບ ແຕ່ບໍ່ຮູ້ວ່າຊິມີມື້ນັ້ນບໍ່? ມີ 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 ມີບໍ່? ອີກຈັກປີ? ໃຫ້ເອື້ອຍເຈົ້າຈັດໃຫ້ໂລດນະ. ຊື້ເອື້ອຍອີກ. ອ້າວ ໄດ້ຊື້ເອງເອົາ. ຖ້າສົມມຸດວ່າຈະຊິເອົານີ້ ເອື້ອຍເຈົ້າຊິອອກໃຫ້ບໍ່? ສົມມຸດ ສົມມຸດບໍ່? ຖ້າຈະຢາກໄດ້ຈ້ອຍໆຄືອ້າຍນີ້ນະ ແຕ່ວ່າບໍ່ມີເງິນຊື້ຢູ່ນະ. ຕອນນີ້ເຮົາຍັງບໍ່ຢາກໄດ້ຕອນນີ້ ແຕ່ຖາມວ່າຢາກໄດ້ບໍ່ ກໍຍັງບໍ່ໄດ້ຄິດນະ ເພາະວ່າເຮົາກໍຍັງຫາເງິນບໍ່ເປັນ ຍັງບໍ່ໄດ້ປານໃດ. ແຕ່ວ່າ ຖາມວ່າຢາກລອງຊື້ໄດ້ບໍ່ ເຮົາກໍຕ້ອງເບິ່ງເຮົາກ່ອນ ເຮົາຫາເງິນໄດ້ປານໃດ. ຖ້າຄືແບບຕອນນີ້ກໍຊື້ບໍ່ໄດ້ດອກ ແຕ່ວ່າ ມູນຄ່າມັນຫຼາຍເດ້. ແຕ່ບໍ່ແມ່ນແບບຫຼັກໝື່ນຫຼັກຫຍັງນີ້ຈັກ. ອ້າວ ຢ່າມາລາວໄປຄ້ຳໃຫ້ ໃຫ້ເຈົ້າຜ່ອນເອົາເອງ ແບບປະມານນີ້ນະ ອາດຈະບໍ່ຊື້ໃຫ້ ໄດ້ເນາະ. ໄດ້ ໃນມອງເຮົາຢາກເອົາໄດ້. ຄ້າຍໆວ່າ ເຮົາບໍ່ຢາກເອົາດອກ ເພາະວ່າຄືຫົວແຫຼະ. ຄ້າຍໆວ່າລາວໄປຄ້ຳປະກັນໃຫ້ປະມານນີ້ນະ ແລ້ວກໍໄດ້ເນາະ. ໄດ້ ເດ້ ອ້າຍຕຽງໄປແລ້ວ ນ້ອງໂອກໄປ ຄັກແລ້ວເພິ່ນເນາະ. ໂດຍ ເຮົາບໍ່ຈອດບໍ່ດາກໄປຊ່າງ ເດ້ ຈອດເລີຍເດ້. ຈອດບໍ່? ໂດຍ ບໍ່ໄດ້ໄປໃສຕອນນັ້ນ. ລາວຊິໄປໃສວະ ສະຫວັນບໍ່? ໜ້າຊິແມ່ນຕິ. ອັນນີ້ໄປຫາເດັກນ້ອຍນັ້ນແຫຼະ. ໂອ້ ຂຶ້ນອີກແລ້ວພີ່ນ້ອງເນາະ. ໄວເນາະ ຕັດໃສ່ ຈັບໃສ່ ຈັບໃສ່. ພັບ ເອົ້າ ເປັນໄດນີ້? ແມ່ນແລ້ວບໍ່? ໄປໃສນະ ເນາະ ແບບໃດນີ້? ເປີດມາແຕ່ບໍ່ຈັກ. ຮະ? ເປີດມາບໍ່? ຢ້ານ ແມ່ນ ຢ້ານໄປຕັ້ງລຳ. ໄດ້ ລາວບໍ່ແວ່ເຂົາຈຶ່ງໄປເນາະ. ອ້າຍວ່າລາວແວ່ ແວ່ເນາະ. ອ້າຍວ່າລາວໜ້າຈະແວ່ຢູ່. ຮຽບຮ້ອຍແລ້ວເນາະ. ຮຽບຮ້ອຍ ໄວຂະໜາດພີ່ນ້ອງເນາະ. ນຝາໄມ້ໂຊລາ ພີ່ນ້ອງເອີຍເນາະ. 3 ເມັດ 2 ເຊັນເຄິ່ງ 32 32 ເຄິ່ງ 32 ເຄິ່ງ. 3 ເມັດ 3 ເມັດ 3 ເມັດ 32 ເຄິ່ງ 32 ເຄິ່ງ 32 ເຄິ່ງເນາະ 302 ຕິ ມາ ເອົາໄວ້ຕິມາ 32 ຊົ່ວ ເອີ ກໍ 32 ກໍຖືກແລ້ວ ແທກໃໝ່ອີກ 3 ເມັດ 3 ເຊັນເຄິ່ງ ເອີ 3 ເຊັນ ອີກແຜ່ນໜຶ່ງ ຮ້ອຍ ຍັງສອງສາມແຜ່ນພຸ້ນ ໄວຈວດ ພີ່ນ້ອງເນາະ ເອີ. ເຂົ້າມາແຫຼະ ເຂົ້າມາເທົ່າໃດລະ ເອີ ເຄື່ອງຈັກ ຮະ ລືມເຄື່ອງຈັກ ທັງວ່າແຫຼະ 16 ບໍ່ ເອົາ ໂອເຄ ພີ່ນ້ອງເອີຍເນາະ ໂອ້ ໝາກລຳໄຍນີ້ມັນຄຽງແທ້ບໍ່ກັບເສົາອັນໄຟຟ້າ ເຮົາບໍ່ຕັດເນາະ ເອົາ ພີ່ນ້ອງເອີຍເນາະ ມີແຕ່ນັ້ນແຫຼະ ຢູ່ດີມີແຮງ ໂຊກໝານລ່ຳລວຍ ເບິດຄູ່ສູ່ສູ່ຄົນເນາະ ຈັ່ງວ່າກັນອີກຮອບໜຶ່ງ ພີ່ນ້ອງເອີຍເນາະ ຄ່ຳກໍຄ່ຳແປັບດຽວໄດ໋ ພີ່ນ້ອງເອີຍເນາະ ເປັນຄ່ຳໆ ໂດຍ ສະບາຍດີເດີ ມີການ ຈົບແລ້ວບໍ່? ຊິຈົບແລ້ວລະເນາະ ຢູ່ດີມີແຮງ ພີ່ນ້ອງເອີຍເນາະ ຈັ່ງວ່າກັນ ບາຍບາຍ ສະບາຍດີເດີ.